ନା ଏମିତିଆ ବାଲୁଙ୍ଗା କହବା ଏମିତିଆ ଦୁର୍ବଳ ବୁଢା ନା ଏଭଳି ବାଲୁଙ୍ଗା ଛତରା ମାନେ ଯଦି ଏମିତି ବାଲୁଙ୍ଗାକୁ ପାଇଥାନ୍ତି ତାହେଲେ ତମ ଆଶ୍ରମକୁ କଣ କରିଥାନ୍ତି ଯେ ତା ମାନେ କହିବା କଥା ହଉଛି ଏମିତି ଦୁର୍ବଳ ମଣିଷ ବୁଢା ଆରେ କଥାଟା ସେଇଠି ରହିଲା ଆରେ ତମର ଯୁବା ବେଳକୁ ତାର ଯିବା ବେଳ ତମେ ହଉଛ କଷି କଳିକୁ ସେ ହଉଛ ଦୁର୍ବଳ ମଣିଷ ତମକୁ କିଛି କରିବାକୁ ହବନି କରିବା ଲୋକ ହଉଛି ମୁଁ କିଛି କରିବି ତମେ ଦେଖିବ ମୁଁ ଦେଖୁଥିବି ହେଲେ ତମକୁ ଗୁଡାଏ କାମ କରିବାକୁ ହବ ଆଉ ପୁଣି କି କାମ ଆରେ ତମର ମୁଣ୍ଡର ଓଢଣାକୁ କାଢିକି ମୋର ନିକଟକୁ ଆସ ଏଇ ଓଢଣା କାଢିବି ହଁ ମତେ ଲଜ୍ଜା ଲାଗେ ମୁଁ କାଢି ଲଜ୍ଜା ଲାଗୁଛି ଆରେ ତମକୁ ପିଲା ଛୁଆ ଦରକାର ପରା ଶୁଣ ସେ ବୁଢାର ବିହନ କଣା ସେଥିପାଇଁ ତମ ଘରେ ପିଲା ଛୁଆ ହେଇପାରୁନି ତୁରନ୍ତ ଓଢଣା ଖୋଲିକି ଆସ ତୁମେ ହେବ ମୋର ମନ୍ତ୍ରର ଯନ୍ତ୍ର ଯଦି ଓଢଣା ଖୋଲିବି ତାହେଲେ ସତରେ ମତେ ଛୁଆ ହେବ ନିଶ୍ଚୟ ହବ ସତ କହୁଛ ବିଦ୍ୟାରାଣ ହବ ଏଇଟା ଗ୍ୟାରେଣ୍ଟି ଦଉଛି ତାହେଲେ ଓଢଣା ଖୋଲିବାକୁ ପଡିବ ଭୂତ ଧରିଛି ଶଳାକୁ ଝାଡୁ ଯଥା ଶୀଘ୍ର ବାଡନ ମୁଟାରେ ସେକ ଦେଇଥିଲେ ଭୂତଟା ପଳେଇ ଯାଏ ଦେଖିଛ ଆଶ୍ରମରେ ଦେଖିଥବ ଗାଁ ଗଣ୍ଡାରେ ଦେଖିଥବ ଆରେ ମୁଁ ଯେ ଠିଆ ବାବା ଶାସ୍ତ୍ର ଭିତରେ ନା ତମକୁ ମୁଁ ସତରେ କୋଉଠି ଦେଖିଛି ହଁ ଘରେ ଘରେ ଦେଖିଥିବ ଆରେ ଯାହା ଘରେ ଅସୁବିଧା ହେଇଥାଏ ଏ ଠିଆ ବାବାକୁ ସ୍ମରଣ କଲେ ତୁରନ୍ତ ଯାଇ ସେ ଜାଗାରେ ଉଭାନ ହେଇଯାଏ ଠିଆରେ ଆଶୀର୍ବାଦ କରିଦିଏ ନା ମନେ ପଡିଲା ତମେ ହଉଛ ସେ କମିନା ତମେ ସେ କମିନା ମୁଁ କମିନା ମୁଁ ତ ଶଳା ଠିଆ ବାବା ମୁଁ କୋଉଠି କମିନା ଭାରି ନା ତମେ କୋଉ ବାବା ଫବା କହିନ ତମେ ହଉଛ ସେ କମିନା ତମେ କମିନା ସତ କୁହ यार देखिबा जंत्र बोधे भलो काम दे सला दूरवीक्षण जंत्रରୁ ବି ଫେଲ ମାରି ଦବ ବୈଜ୍ଞାନିକ ମାନେ ବି ଫେଲ ମାରି ସତ କାମ ତମେ ସେ କମିନା ନା ହଁ ତମେ କମିନା ତମେ ଠିକ ଚିନି आ जदी चिन्नी जाई चले ताले भलो करे टिके चिन्नी पका आउ अच्छा ताले तमरा एई असली रूप हां आज मैं ठीक चिनी जाइछि एया तमरा असली रूप सोला से दिन तते छाड़ी गला भितरे से बाटरे तो बुढ़ाटा मते 2-4 पार पिट्टी देला ए पर्यंत मो चुतर दरज जाई नै हां सत कहउछ आउ बुढ़ा तुमको सतर पाइला बाड़ेला माने सेकी देला मो जते रोटी सब सेकी देई कोठी सेकीला बैक साइड रे तो देखैला सेटा बड़ देखा जीवा जंत्र सेटा देखा हबो नाही सेटा अंदर की बात है सत कहउछ ताहेले तमरा ए परिचय मते देइतलो नाही हां अरे से बुढ़ार भय रे एई रणमाल जगह रे एटा 250 टंका देई कि किनिची से बाटर दुकान पाखर आ तू कोन कहउछु छला मु गत तती ना सत तम तो भल पाउन मु ए भी जानि जाइछि सेदिन मते आसीथिलो आ एमती चली गलो हेले सेदिन गला पर्यंत किछि करलनी काहे किछि करलनी ना फोन करलनी ना मेसेज करलनी ना मिस कॉल करलनी ना चैटिंग करलनी मो फोन तो पूरा टोटल स्विच ऑफ चार्ज नाही साला बैटरी खराब हे जाई कोठी फोनटा होबो ए जगह रे टावर छेले मो फोनटा नसी जाई हो जा हे गला सेतिरे तमरो भी 10 मोर भी 10 ना जा हे गला माने तम एटा कोन ए भी एमती